ၼွၵ်ႈၼႆႉ တေၵျေႃႇၼၼ်ႉၼႆႉၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်းၼွၵ်ႈ။ ဢၼ်ၼႆႉၵေႃႈ မီးတၢင်းၶၢဝ်း။ ထၢႆႇဝီႇတီႇဢူဝ်ႇဝႆႉ ပေႃးၽၢတ်ႇၵၼ်ၼႆၵေႃႈ တေလႆႈၶိုၼ်းမႃးတူၺ်းယွၼ်ႉလင်။ တၢင်းၵႂႃႇၼွင်ပႃ ၵႆႉၵႂႃႇႁႃၵူၼ်း တီႈဝၼ်းၼွၵ်ႈၵေႃႈ ၵဵဝ်ႇဝႆႉတၢင်းၶႃႈၼေႃႈ။ ၶႂ်ႈလႄႇလႄႈၵေႃႈမႆႈ ၼွင်ၼႆႉၵေႃႈၼႃႇ ၶႂ်ႈၵႂႃႇထွင်ႇမိူဝ်းၼႆႉၼႃႇ ၽၢတ်ႇၼႆႉၵေႃႈ တီႈၼႆႈပဵၼ်တီႈလႄႇလၢႆၶႃႈၼႃႇ ၸွမ်းယုမ်ႉၼႃႇ ဢဝ်လႄႈၵႆ ၼွင်ပႃၼႆႉ ၼွင်ပႃ ယဝ်ႉ ထိုင်တၢင်းၼိူဝ်။